ଏ ନନୀ, ମୋର୍ ଭଞ୍ଜା ତମର୍ ଜେମାକେ ଉଠେଇ ନେଇଗଲା। ଇଛନ୍ ତମର୍ ଚାର୍ଟା ମୋର୍ ଲଗେ ହେଇଯା। ମୁଇଁ ଏସ୍ ଦିନ ଠାନୁ ଚାର୍ ଚାର୍ଟା ମେହେଜି ଯୁଡ଼େ ସିଙ୍ଗିଲ ଘଏତା ହେଇଯିମି। ଏ ନନୀ, ଆମର୍ କଳାହଣ୍ଡିଆ କଥାନେ ଅଛେ ରେ, ଲେସୁନ ପତର ଠିଆ ଠିଆ, ମିର୍ଚା ପତର ଠିଆ, ଏକ ନେଇ, ଦୁଇ ନେଇ, ତିନ୍ ନେଇ, ଚାର୍ ଚାର୍ଟା ମେହେଜି ପାଇଛେ, କେନ୍ତା ନି ହେମି ବିହା। ଏ ନନୀ, ତୁଇ ଖୁବ୍ ଫ୍ରେଶ ଦିଶୁଛୁ ମା କସମ। ତୋତେ ଦେଖଲା ବେଲୁ ମୋର୍ ଦିଲଟା ତୋର୍ ଉପରେ ଓଜାଡ଼ି ହେଇଯାଉଛେ ନା। ହାୟ ରେ ନନୀ। ହଁ ଗୋ। ତୁଇ ମତେ ଭଲ ପାଏବୁ କେଁ? କ୍ୟା? ବା, ମୁଇଁ ତ ତମକେ ଏବେ ଦେଖୁଛେଁ। ଏ ବୁଆ, ପ୍ରଥମ ଦେଖାରେ ତ ଲଭ୍ ହେଲାଟା ଖୁବ୍ ସକ୍ସେସ୍ ହେସି। ଏ ନନୀ। ଆଚ୍ଛା। ହଁ ଗୋ। ମୁଇଁ ତତେ ଖୁବ୍ ଦିନ ନୁ ଇ କଥା ପଦେ କହେମି ବୋଲୁଥିଲି ଗୋ। କାଣା ଗୋ? ଇ ଯେନ୍ ଯାକେ ଭଲ ପାଏସି ଯେ ସିଧା ସିଧା ଇଂଲିଶ ନେ କହେସନ୍, I love you. ସତେ? ଆମେ ତ ନାଇଁ କହୁଁ ଗୋ। ଏ ନନୀ। ହଁ। କହେମି କହେମି ବୋଲି କେତେ ଦିନୁ ଭାବିଛେଁ, ମନର୍ କଥା ଖୁଲି କରି କହି ନାଇଁ ପାରୁଛେଁ। ହାୟ ତୋର୍ କସମ ରେ ତୋତେ ମୁଇଁ ଭଲ୍ ପାଉଛେଁ। ହାୟ ତୋର୍ କସମ ରେ ତୋତେ ମୁଇଁ ଭଲ୍ ପାଉଛେଁ। ଭାଇମାନେ, ଇ ଡେଙ୍ଗ୍ ଖେଡ଼ି ବନା ଦିଶବା କେ ମୋର୍ ସଙ୍ଗେ? ହାଁ? ରିଜେକ୍ଟ କରିଦେଲେ ରେ ବୁଆ। ଆର୍ ଗୋଟେକେ ଡାକମା। ହେଟା ଏବେ ଫାର୍ଷ୍ଟ କ୍ଲାସ୍ ଅଛେ ଆଜ୍ଞା। ଯେନ୍ ବାଟେ ଗଲେ ବି ଏ ଅଣ୍ଡା ବାଲି ବୋଇଲେ ନର୍ଦି ଆସି ନା। ଏ ଅଣ୍ଡା ବାଲି, ଏ ଅଣ୍ଡା ବାଲି, ତୋତେ ଡାକୁଛେଁ ଗୋ। ଏ ନନୀ। ହଁ ଗୋ। ମୁଇଁ କେତେ ଦିନ ଗାଁ ଛନେ ଗଲି ବୋଲି ନୂଆ ଗିରିଆ କରିଦେଲୁ। ହଁ। ଏ ମା। ଏ ନନୀ। ମା, ତମେ କ୍ୟା କ୍ୟାଟା କହୁଛ ଗୋ? ଦେଖୁଛ ଭାଇମାନେ, ମୁଇଁ ଦିନେ କାମର ଚକୁଲି ଛାଡ଼ି କର ଅଲଗା ଗାଁ ପଲେଇ ଗଲି ଯେ, ଆମର ହେ ବାଲ୍ ଧରିଛନ୍ ଡିଜାଇନ ସେ ଦଦା ସଙ୍ଗେ ଲଟର ପଟର ହେଇଗଲା ନ। ଆଗେ ବୁଢ଼ା। ଛି, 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 ଛି ରେ ନନୀ। ମୋର୍ ସାନ ବେଲର୍ ଯେନ୍ କଥା ଦେଇଥିଲୁ, ହେଟା ଭୁଲି ଗଲୁ ରେ ନନୀ। ଏ ନନୀ। ଏ ବୁଢ଼ା। ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ, ଛି ରେ, ଛି। ଏ ନନୀ। ହଁ ଗୋ। ତୁଇ, ତୋର୍ ନାଁ କାନା ଗୋ? ଆଗୋ ଏ ବୁଢ଼ା। ଅଣ୍ଡା ବାଲି। ବୁଢ଼ା ଗୋ। ଏ ମାନେ ଜାନଲେ କେଟା ଦେବ କି ଗୋ? ଏ ନନୀ, ତୋର୍ ନାଁ ଜାନଲି ବଏଲେ ନେଇ କେ, ତୋକେ ଆର୍ ଏସ୍ ଦିନ ଠାନୁ ଅଣ୍ଡା ବାଲି ନେଇ ବଲେ, ତୋର୍ ଅରିଜିନାଲ ନାଁ କହେମି। ଏ ମା। ତୋର୍ ଅରିଜିନାଲ ନାଁ କାଏନା ଗୋ? ଏ ମା, ମୋର୍ ନାଁ ଟୁନି ଗୋ। ଟୁନି। ହାଏ। ଇ ଆମର୍ ଟୁନା ଭାଇ ସଙ୍ଗେ ତ ତୋର୍ ନି ଚଲବାର୍। ଏ ମା। ହେଥିର୍ ଲାଗି ଟୁନି ବଲସୁ ହୋ। ଆଚ୍ଛା। ଆମର୍ ମ୍ୟାନେଜରରେ ଫସା, ଖୁବ୍ ଟଙ୍କା ମିଲବା। ଏ ନନୀ। ହଁ। ଶୁନ୍, ତୋର୍ ହେ କଥା ଗୋଟେ ମୋର୍ ମନକେ ଗଲା ରେ। ସତ କେ? ଶୁନ୍, ତୋର୍ କଥା ମୋର୍ ମନକେ ଗଲା, ମୋର୍ ଦିଲକେ ଟଚ୍ କଲା। ତୁଇ ତ ନାନୀ ଛତିଶଗଡ଼ି, ମୁଇଁ ତ ହେଲି ଓଡ଼ିଆ ପିଲା। ତୁଇ ଧାଙ୍ଗିରିକେ ମୁଇଁ ଧଙ୍ଗର, ନାଇଁ ବୁଲୁକୁ ପରାପର। ଛନେ ନାଇଁ ଦେଖଲେ ମତେ ଲାଗୁଥିସି ଖୁଜାନୁ ରେ। ଶୁନ୍ ତ ଜନ୍, ଶୁନ୍ ତ ଜନ୍, ଖାଇବୁ ଖଡ଼, ଖାଇବୁ ଖଡ଼, ତୋର୍ ଲାଗି, ତୋର୍ ଲାଗି ହେଲି ବେଡ଼ା, ହେଲି ବେଡ଼ା। ହଁ ବଏଲେ, ହଁ ବଏଲେ, ଦେମି ପେଡ଼ା, ଦେମି ପେଡ଼ା, ନାଇଁ ବଏଲେ, ନାଇଁ ବଏଲେ, ଭାଙ୍ଗମି ଗାଡ଼ା। ଏ ବୁଆ, ଇଟା ତ ରିଜେକ୍ଟ ହେଇଗଲା। ଏବେ ଆର୍ କେନ୍ ବାଟକେ ଯିମୁ ରେ ବୁଆ? ये माँ कसम, क्या माल है रे, तेरे को देख के मेरा दिल घबरा गया है। चल गुरु, ହେଇ ଯା ଶୁରୁ। ଦେଖ, କିତନା ସୁଇଟ ସୁଇଟ ଦିଶୁଛ ଏ ନାନୀ। ଆ ତ ଗୋ, ଏ ନାନୀ, ଗଜରା ଗଜରା ବାଲି, ଏ ନାନୀ। ତୋର୍ ଲାଗି ମୁଇଁ ବଚି ନାଇଁ ପାରେ ରେ। ତୋର୍ ଆର୍ ମୋର୍ ଯୋଡ଼ି, ତୋର୍ ଆର୍ ମୋର୍ ଯୋଡ଼ି ଜମି ଗଲେ ନାଇଁ କେଁ, ପୁରା ରାଧା କୃଷ୍ଣ ଏନ୍ତା ଦିଶବା। ଆମର୍ ଚକୁଲିର୍ ଯେନ୍ ବି କହିଦେବେ, ହେଟା ତ ଆଡ଼େ ହେ ସତ୍ୟାନାଶର କନିଆ ଏ ବୋଲି କରି। ଆଚ୍ଛା। ହଁ, ହଁ। ଏ ନାନୀ। ହଁ। ତୁଇ ମତେ ବିହା ହେଲେ ନାଇଁ କେଁ, ଗୁର୍ଦୁଟେ ପିଲା ପକାମା। ଯେନ୍ RCB ଯେନ୍ ଇଛେ କିନି, ସେ ଯେନ୍ IPL cup, ହେଟା ଆମର୍ ପିଲା ଟୁକିଲ୍ ଆସବା, ଇଲେ ମ୍ୟାଚ୍ ନେ ଧରବେ। ହଁ? ए ननी, हाँ। 100 का पानी में 1000 बन सकता है, तेरे मेरे बीच में प्यार हो जाने से तू मेरा घरवाली बन सकता है। हाय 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 रे ननी, ये चकुली के भैया लोगों को दीवाना बना के मेरे को क्यों तड़पाता है? ए ननी। हाँ। ଏ ମୁଇଁ କେନ୍ତା କରି ବଚମି ନନୀ, ଆରେ କିନ୍ଦ୍ରି ଯାଏସି ମନ। ଏ ଚେଡ଼େ ମେଡ଼େ ଦେଖଲି ତୋତେ ବାୟା ହେଲି ନ ରେ ଶୁନ୍। ଛାଟି ପିଟି ସପଲି ଗଲି ପାସରି ଗଲି ରାତି ଶୁନ୍। ଛାଟି ପିଟି ସପଲି ଗଲି ପାସରି ଗଲି ରାତି ଶୁନ୍। ଆରେ ଏ ସାନୁ ମାଜା ମୋର କଥା ଶୁନୁ ମାଜା। ଆରେ ଏ ସାନୁ ମାଜା ତୋର କଥା ଶୁନୁ ମାଜା। ଏ ନାନୀ, ହଁ। ଚାଲ୍, ଚାଲ୍, ଆମେ ଇଛନ୍ ବିହା ହେଇଯିମା। ହଁ? ଏ ଅଜା, ହଁ, ହଁ। ବିହା ହେବା ପୂର୍ବରୁ, ହଁ, ମତେ କିଛି ଦେବାକୁ ପଡ଼ିବ ଗୋ। ଏ ବୁଆ, କାଏଁଟା ନେବୁ ରେ ନନୀ? କେଟା ନେବି ଜାଣିଛ ନା? କାଏଁଟା, କାଏଁଟା କହ ତ? ସେ ଲମ୍ ଲମ୍ଟା ଗୋ। ହଁ? ସେ ଲମ୍ ଲମ୍ଟା। ଏ ବୁଆ, ହେଟା ଦିଆ ହେବା ରେ ନନୀ। ହେଲେ ଏ ଅଜା, ହଁ, ହଁ, ହଁ। ସେ ଲମ୍ ଲମ୍ଟା ମାନେ, ହଁ, ଲିପଷ୍ଟିକ୍ ଗୋ। ହଁ, ଲିପଷ୍ଟିକ୍? ହଁ। ଏ ବୁଆ, ଆଇବୁରୁ ଲିପଷ୍ଟିକ୍ ନାଇଁ, ଶାଢ଼ୀ ସରା ଦେବା ରେ ବୁଆ, ମୋର୍ ଯେତେ କମାନି ଅଛେ ଯେ। ମୁଇଁ ମୋର୍ ଭଞ୍ଜା କେନ୍ ବାଟ ଗଲା ଯେ ହେବାର୍ ଯାସି ପଛେ। ବିହା ହେବା ଚକ୍କର୍ ନେ ନି ପଡ଼େ କି ଟଙ୍କା ଖର୍ଚ୍ଚା ନି କରେ। ଚାଲ, ଚାଲ, ଇଛନ୍ ଆମେ ତମର୍ ଚେଟ୍ଟାକେ ଧରି କରି ହନିମୁନ୍ ଲାଗି ନେସି, ଚାଲ। ହାଁ? ଚାଲ, ଚାଲ, ଚାଲ। ଦେଖଲ ତ ଆଜ୍ଞା, ବୁଢ଼ା ବେଲେ ପ୍ରେମ୍ କରଲେ ତାର୍ ହସରତ୍ କେନ୍ତା ହେସି ଦେଖଲ। ହେଥିର୍ ଲାଗି ଆଜ୍ଞା, ଯେନ୍ ମାନେ ବି ବିହା ନି ହେଲାର୍ ତା, ଶୀଘ୍ର ଶୀଘ୍ର ବିହା ହେଇଯାହା। ମୋର୍ ହେନ୍ତା ବୁଢ଼ା ହେଲେ ପସ୍ତାବ। ଦାଁତ ନେଇଥିଲେ ଚନା ଆର୍ ଚନା ନେଇଥିଲେ ଦାଁତ ବଲସତ୍। ମୋର୍ ଯେତେ ବି ନାଟ୍ ଦେଖୁଥିବା ମୋର୍ ଭାଇ ମାନକେ ଅନୁରୋଧ କରୁଛେଁ, फिर मिलेंगे आज्ञा, आर आएंगे, तब तक के लिए गुड बाय, नमस्ते।